ດ່ວນ, ບອສນົກ ພົງສະກອນ ອອກມາໂພສເດືອດຕັ້ງຄຳຖາມກັບ FC ແຟນຄລັບ ວ່າຈະຈັດການແນວໃດດີກັບພວກຫົວຂີ້ຂະໂມຍຜົນງານຂອງຄົນອື່ນ. ທັກທາຍສະບາຍດີ FC ແຟນຄລັບທຸກໆທ່ານທີ່ເຄົາລົບ ແລະ ນັບຖືເປັນຢ່າງສູງ. ທ່ານຜູ້ຊົມ FC ແຟນຄລັບ ມາພົບມາພໍ້ກັນຄລິບນີ້ ມີເລື່ອງລາວຂໍ້ມູນຂ່າວສານຈາກຟາກຝັ່ງບອສນົກ ພົງສະກອນ ເຈົ້າຂອງວົງສຽງວິຫົກ ແລະ ອະລັງການໂຊ ໄດ້ອອກມາໂພສເດືອດໃສ່ກັບພວກຂະໂມຍ, ພວກລັກລອບເອົາຜົນງານຂອງຜູ້ອື່ນ ເອົາໄປໂພສຢູ່ໃນຊ່ອງຂອງຕົນເອງ ວ່າຊັ້ນເດ. ເລື່ອງລາວມັນເປັນໄປເປັນມາຄືແນວໃດ? ດຽວຂ້ອຍຈະອ່ານສູ່ທຸກຄົນຟັງກໍແລ້ວກັນເນາະ. ນີ້ 20 ຊົ່ວໂມງທີ່ຜ່ານມາ ບອສນົກ ພົງສະກອນ ອອກມາເຄື່ອນໄຫວວ່າແນວນີ້: ຈັດການຍັງໄງກັບຄົນທີ່ຂະໂມຍຜົນງານຄົນອື່ນໄປລົງຄັບ? ດູດໜັງຜົມໄປລົງ, ຕໍ່ໃຫ້ຈະສັ້ນຈະຍາວ, ມັນຕ້ອງມີມາລະຍາດມາກນ້ອຍຂະໜາດໃດ? ຂະໜາດໂຕນັກສະແດງເອງ, ບາງຄົນເຂົາຍັງບໍ່ເຮັດເລີຍ. ຢ່າເຫັນແກ່ໄດ້ຈົນລືມຄວາມຖືກຕ້ອງນະຄັບ. ເຫັນແບບນີ້ ຜົມໝົດກຳລັງໃຈເລີຍຄັບ. ເບິ່ງແມະທ່ານຜູ້ຊົມ, ຄືລາວຫ້າມແລ້ວຫ້າມອີກ, ຫ້າມແລ້ວຫ້າມອີກ. ໜັງທີ່ລາວສ້າງມາຫັ້ນນະ, ລາວຈະຂາຍບັດຈອງຕົວເຮັດກຸ່ມປິດ, ລາວສາຍປຶບ, ຄົນທີ່ຊື້ກຸ່ມປິດກໍຈະມາເຂົ້າໄດ້ເບິ່ງ. ແລ້ວຜູ້ໃດເປັນຜູ້ດູດເອົາຄລິບໜັງລາວໄປ? ກໍຈະມີຄົນຢູ່ໃນກຸ່ມປິດນັ້ນຕົວະ, ບໍ່ແມ່ນບໍ? ບາງຕອນທີ່ສາຍແລ້ວໆ ລາວກໍເອົາມາສາຍເປັນສາທາລະນະ. ຖ້າບໍ່ແມ່ນຜູ້ຊື້ບັດຈອງຕົວໃນກຸ່ມປິດ, ກໍອາດຈະເປັນພວກທີ່ໄດ້ເບິ່ງຕາມຫຼັງທີ່ລາວໂພສເປັນຕອນໆໆມາ, ທ່ານຜູ້ຊົມ. ອັນນີ້ແຫຼະເຂົາເອີ້ນວ່າເຮັດນາບົນຫຼັງຄົນ, ຄວາຍເຮັດນາບົນຫຼັງຄົນ. ຄົນກໍໝາຍເຖິງບອສນົກ, ກວ່າຈະຄິດບົດໄດ້, ກວ່າຈະສ້າງໜັງໄດ້, ມັນເສຍເວລາ, ເສຍເງິນ, ເສຍຄຳ, ຈ້າງນູ້ນຈ້າງນັ້ນຈ້າງນີ້, ຕັດຕອກຕັດຕໍ່, ຈ້າງສິນລະປິນ. ແຕ່ເຈົ້າເຫັນແວັບແລກ ເຈົ້າກໍກົດບັນທຶກເອົາ, ໂຫຼດເອົາໄປໃສ່, ມັນຈຶ່ງກໍ່ໃຫ້ເກີດການໂພສເດືອດໃນຄັ້ງນີ້. ຂ້ອຍຄິດວ່າບອສນົກ ພົງສະກອນ ລາວເຄີຍເວົ້າ, ເຄີຍບອກ, ເຄີຍເຕືອນຫຼາຍເທື່ອແລ້ວ, ແຕ່ຄັນຖ້າກໍລະນີວ່າຍັງບໍ່ຢຸດບໍ່ເຊົາ, ຊຸມນີ້ແຫຼະ ຄັນເຈີບອສນົກ ບອສຫຍັງເຮັດນີ້, ໂອ້ຍ ເຈີໜັກ ທ່ານຜູ້ຊົມເອີຍເນາະ. ພວກເຈົ້ານີ້ ຂ້ອຍເຊື່ອຢູ່ໃດ໋, ເຊື່ອນົກ ພົງສະກອນ. ລາວເປັນຄົນທີ່ອົດ, ບໍ່ແທ້ບໍ່ວ່າລາວຈະບໍ່ອອກມາເຄື່ອນໄຫວ. ບໍ່ແມ່ນວ່າລາວເຄີຍບໍ່ຫ້າມ, ລາວຫ້າມມາຕັ້ງແຕ່ຊີຣີເລື່ອງທຳອິດພຸ້ນແຫຼະ, ເຈໂບລາວກໍຮູ້. ແຕ່ກໍຍັງມີຄົນເຮັດຢູ່ໃດ໋. ບາງຄົນກໍວ່າອັນສ່ຳນັ້ນຊື່ໆ, ຊິໄປວ່າໃຫ້ຫຍັງ, FC ແຟນຄລັບເຂົາກໍສະໜັບສະໜູນເຈົ້າ, ຊື້ບັດຈອງຕົວກຸ່ມປິດຂອງເຈົ້າ. ແລ້ວເປັນຫຍັງເຈົ້າຈຶ່ງວ່ານັ້ນໆ ຕ່າງໆນານາ. ໂອ້ໂຫຍ ທ່ານຜູ້ຊົມ, ມັນເສຍຄວາມຮູ້ສຶກ. ສ່ຳບໍ່ໜຳ ໜັງທີ່ລາວສ້າງມານະ, ຄົນຊື້ບັດຈອງຕົວກໍນ້ອຍ ລາວວ່ານະ, ຍອດວິວເທົ່າໃດໜຶ່ງ, ມັນບໍ່ຄຸ້ມຄ່າ, ໝົດກຳລັງໃຈ. ບາດນີ້ອະ ມີຄົນທີ່ໄປດຶງເອົາວິດີໂອອອກມາເບິ່ງແລ້ວ, ຄົນກໍຊິເບິ່ງຟຣີພີ້ແມ່ນບໍ່ລະ? ຄົນກໍບໍ່ໄປເບິ່ງທາງໃນ, ຍອດຮັບຍອດຂາຍລາຍໄດ້ບັດຈອງຕົວກໍບໍ່ໄດ້. ບາງຄົນກໍບອກວ່າ ເອົາ ຂ້ອຍຈະໄປຊື້ບັດຈອງຕົວເຮັດຫຍັງ? ອີກຈັກໜ້ອຍໜຶ່ງຂ້ອຍກໍໄດ້ເບິ່ງຜູ້ອື່ນດູດຄລິບມາລົງ, ຖ້າເບິ່ງຈາກຜູ້ອື່ນດີກວ່າ. ບໍ່ຈຳເປັນຕ້ອງໄດ້ໄປເສຍເງິນເສຍຄຳ, ເຫັນບໍ່ລະ? ຄວາມເສຍຫາຍນີ້ມັນຕິດໆ ທອດໆກັນເປັນພວງຍາວໆເລີຍທ່ານຜູ້ຊົມ. ເຊົາຊະເດີ, ຢ່າວ່າລາວບໍ່ຮູ້ໃດ໋, ລາວຮູ້ໃດ໋, ລາວຮູ້. ທ່ານຜູ້ຊົມ FC ແຟນຄລັບ, ຖ້າລາວເອົາຈິງມາ ພວກເຈົ້າໝົດໃດ໋. ບອສນົກ ພົງສະກອນ ຂ້ອຍເຊື່ອໃຈລາວຢູ່ດອກ. ຖ້າລາວໄດ້ເຮັດອີ່ຫຍັງນີ້ ລາວກັບບອສນຸນະ, ຄັນຖ້າໄດ້ເຮັດອີ່ຫຍັງນີ້ ໜັກເດ້ຊຸມເຈົ້ານະ. ຫຼັງຈາກທີ່ລາວໂພສແບບນີ້ນະ, ປາດໂທ້ ຄົນໃຫ້ຄວາມສົນໃຈເອົາແທ້ເອົາວ່າ, ໄປກົດໄລ້ເກືອບ 4000. ດຽວໄປເບິ່ງຄອມເມັນກ່ອນເດີທຸກຄົນ, ດຽວໄປຂໍເບິ່ງຄອມເມັນກ່ອນ. ຄອມເມັນແລກບອກວ່າ ແມ່ກຳລັງໃຈໃຫ້ລູກນົກ ເອົາໃຫ້ເຖິງທີ່ສຸດ ລູກຢ່າຍອມ ຖ້າຍອມດຽວກໍ ເຄີຍຕົວະຈ້າ ວ່າຊັ້ນນີ້. ປາດໂທ້ FC ສະໜັບສະໜູນເດ້. ຄົນນີ້ບອກວ່າ ບາງຄົນກະພູມໃຈຍອດວິວຫຼາຍ ປານຜົນງານເຈົ້າຂອງສ້າງຄ່າ. ຜູ້ນີ້ບອກວ່າ ຄົນເຫັນແກ່ໂຕມັນເຍີະເນາະ ສູ້ໆເດີ້ ແມ່ເປັນກຳລັງໃຈໃຫ້ຈ້າ ວ່າຊັ້ນ. ຜູ້ຕໍ່ມາກໍບອກວ່າ ໃຄເຫັນວ່າໃຄລົງ ຊ່ວຍກັນກົດລາຍງານເລີຍຄ່າ ວ່າຊັ້ນເດ້. ຜູ້ຕໍ່ມາກໍບອກວ່າ ຄົນເຮົາດຽວນີ້ເຫັນແກ່ຕົວມາກໆຄ່າ ເປັນກຳລັງໃຈໃຫ້ຄ່າລູກ ວ່າຊັ້ນ. ຜູ້ນີ້ບອກວ່າ ສູ້ໆຄ່າ ເປັນກຳລັງໃຈໃຫ້ຄ່າ ຕາມເລີຍຄ່າ ວ່າຊັ້ນ. ໝາຍຄວາມວ່າຕາມໄປເລີຍ ຈັດການເລີຍ ວ່າຊັ້ນ. ຜູ້ນີ້ບອກວ່າ ທັກບອກເພິ່ນເລີຍບອດ ເອົາປຽບສິນລະປິນເກີນໄປ ວ່າຊັ້ນເດ້. ຜູ້ຕໍ່ມາບອກວ່າ ສູ້ໆຄ່າ ເປັນກຳລັງໃຈໃຫ້ນະຄະ ວ່າຊັ້ນ. ສຳລັບຄົນນີ້ບອກວ່າ ທີ່ດູໆມານີ້ ຂອງກັອບມາເຫຼີຄະ ເຮົານຶກວ່າ ຂອງຕົ້ນສະບັບມາລົງໃຫ້ດູຄ່າ ເປັນກຳລັງໃຈໃຫ້ຫົວໜ້ານົກນະຄະ ຕິດຕາມຊີຣີຂອງເລື່ອງພໍ່ຈາ. ອ້າວ ສະຫຼຸບແລ້ວນົກ ພົງສະກອນບໍ່ໄດ້ເອົາລົງກັບມືຕິ ເຫັນຜ່ານຢູ່ໃນແອັບຟ້ານີ້ນະ. ເຈມບຣາວເຫັນຢູ່ແອັບຟ້າສອງສາມມື້ແລ້ວ ເຫັນເປັນຕອນເປັນຕອນມາ ບໍ່ແມ່ນຂອງສຽງວິຫົກລົງເອງຫວາ? ຕາຍ ຕາຍບໍ່ເນຍ. ເອົາຄົນນີ້ອີກສອງສາມຄົນກໍແລ້ວກັນ. ຄົນນີ້ບອກວ່າ ທັກບອກເຂົາເລີຍນົກ ຢ່າທຳເລີຍ ແບບນີ້ມັນບໍ່ດີຕໍ່ຕົວເອງ ແລະ ສິນລະປິນ ບອກເຂົາຮັກ ແລະ ຕິດຕາມໃຫ້ກຳລັງໃຈດີກວ່າ ວ່າຊັ້ນ. ອັນນີ້ຜູ້ຕໍ່ມາ ແມ່ຂໍໂທດເດີ້ ແມ່ລົບໃຫ້ແລ້ວຈ້າ ວ່າຊັ້ນ. ຄິດວ່າບໍ່ເປັນຫຍັງ ແຄ່ຊື່ນຊອບກະເລີຍເອົາມາລົງທຸກໆຄລິບ ແມ່ແຊໃຫ້ຕະຫຼອດ ແລ້ວແມ່ກະບໍ່ໄດ້ເປັນຄຣີເອເຕີ ແຄ່ຊື່ນຊອບ ໄປໄລ່ດູເລີຍ ແມ່ແຄ່ເອົາມາລົງຄລິບດຽວ ລົງຄົງແລກກໍເຈີເລີຍ ວ່າຊັ້ນ. ໂອ້ ຜູ້ນີ້ສະແດງໂຕມາແລ້ວວ່າເພິ່ນເອົາລົງແຄ່ຄລິບດຽວ ລົບໃຫ້ແລ້ວເດີ້ ວ່າຊັ້ນ ພ້ອມທີ່ຂໍໂທດ. ໂອ້ຍ FC ແຟນຄລັບ ອັນນີ້ຄືການເຄື່ອນໄຫວລ່າສຸດກ່ຽວກັບຊີຣີຂອງນົກ ພົງສະກອນ ຫຼືວ່າພໍ່ຈາ ແລະ ນ້ອງອະອາຍນັ້ນເອງ ກະເດືອດຮ້ອນຢູ່ແລ້ວ. ພວກເຮົາຊິມານີ້ກໍລົງທຶນບໍ່ແມ່ນນ້ອຍໆ ເສຍເວລາ ແຕ່ວ່າມາເຮັດແບບນີ້ມັນກໍກິນງ່າຍເກີນໄປ ຫາກິນງ່າຍເກີນໄປ. ເຈີໜັກແບບນີ້ເທື່ອໜຶ່ງແດ່ ແລ້ວເຈົ້າຈະຫຼາບຈະຈຳ. ທ່ານຜູ້ຊົມ FC ແຟນຄລັບ ໃຜມີຄຳຕຳໜິຕິຊົມ ຄຳຄິດຄຳເຫັນ ກໍສົ່ງຂ່າວມາໃຕ້ຄອມເມັນໄດ້ເນາະ. ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາ. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ ສະບາຍດີ.